ເກີດເຫດການບໍ່ຄາດຝັນກາງໄລຟ໌ສົດຄ່ະໝູ່ເຈົ້າຈ້າ. ງານນີ້ບອກເລີຍວ່າຊໍພິດຂ້ອຍເຖິງກັບກຸມເຂົ້າມາໄວ້. ແຕ່ກ່ອນຊິໄປເວົ້າເລື່ອງເວົ້າລາວ ຊໍພິດກໍຂໍເຕີມພະລັງດ້ວຍກາແຟຊໍພິດໂຊເອັດກ່ອນ. ມາຕໍ່ ມາຕໍ່ຈ້າ ໝູ່ເຈົ້າຢາກຮູ້ວ່າເປັນຫຍັງຊໍພິດຂ້ອຍຕ້ອງກຸມເຂົ້າມາໄວ້ ເພາະວ່າມັນເປັນເລື່ອງວຸ່ນວາຍໃນຄົວເຮົານີ້ລະຄ່ະ. ຈັກໜ້ອຍຊິເວົ້າສູ່ຟັງເດີຄ່ະ. ຕອນນີ້ຂໍອະນຸຍາດຖ່າຍຮູບໃຫ້ FC ຊໍພິດກ່ອນ. ໝູ່ເຈົ້າເອີຍ ບໍ່ແມ່ນຂ້ອຍປາກເປັນ FC ຊໍພິດເພິ່ນມາເຫັນຊໍພິດຢືນຕຳບັກຫຸ່ງໂປກໆ ເພິ່ນກໍເວົ້າວ່າ ປາດ ຊໍ ພະນັກງານເຈົ້າຫຼາຍປານນີ້ ເຈົ້າຕ້ອງມາຕຳເອງອີກຢູ່ບໍ່? ຊໍພິດຂ້ອຍເພິ່ນກໍຕອບແບບບໍ່ໄດ້ຄິດເລີຍວ່າ ຕໍ່ໃຫ້ມີພະນັກງານໜ້ອຍພະນັກງານຫຼາຍ ຊໍພິດເພິ່ນກໍຕ້ອງໄດ້ລົງມືເຮັດເອງ. ກໍຊິຮຽກວ່າໜ້າທີ່ກໍວ່າໄດ້ ຄວາມຮັບຜິດຊອບກໍອີກອັນດັບໜຶ່ງ ເພາະວ່າຊໍພິດຂ້ອຍເພິ່ນເປັນຄົນທີ່ໃສ່ໃຈ ແລ້ວກໍມັກເຮັດອາຫານແຮງ. ກໍມີອີກຫຼາຍຄົນທີ່ຖາມວ່າ ປາດ ຊໍພິດເຈົ້າຄືຫຸ່ນດີຫຸ່ນງາມເອົາແທ້ເອົາວ່າແທ້. ແມ່ນເຈົ້າໄປເຮັດຫຍັງມາ? ຕອນນັ້ນຂ້ອຍມາເຈົ້າຍັງບໍ່ທັນໄດ້ຈ່ອຍປານນີ້ເລີຍ. ອັນນີ້ຊໍພິດເພິ່ນກໍຊິຂໍບອກຕົງນີ້ເລີຍຄ່ະວ່າ ສູດລັບທີ່ບໍ່ລັບຂອງເພິ່ນ ເພິ່ນຊິບອກພີ່ນ້ອງຕະຫຼອດເລີຍວ່າ ທຸກໆເຊົ້າກ່ອນເລີ່ມງານ ແລະ ເຂົ້າມາຕວດຄົວຂອງຊໍພິດ ກໍຊິເລີ່ມຕົ້ນດ້ວຍກາແຟຊໍພິດໂຊເອັດ. ຊິເປັນນ້ອງໂນນາເລຂາສຸດສວຍນີ້ລະຄ່ະ ທີ່ຕື່ນມາຊົງກາແຟໃຫ້ເພິ່ນສູ່ເຊົ້າ. ຜູ້ໃດທີ່ສົນໃຈ ຫຼືວ່າຢາກໄດ້ສູດຫຸ່ນດີຄືຊໍພິດ ກໍພິມຄຳວ່າສົນໃຈມາເດີຈ້າເດີ.